ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܐܡܢܝܘܬܐ، ܣܕܪܐ 12، ܝܘܠܦܢܐ ܦܣܘܩܐ ܚܡܝܫܝܐ، ܣܗܡܐ ܬܪܝܢܐ، ܓܡܪܢܘܬܐ ܡܬܚܒܬܐ، ܕܪܫܐ 12. ܕܪܣܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܐܚܢܝ ܚܕܟܡܐ ܡܝܕܥܬܐ ܕܓܡܪܢܘܬܐ ܡܬܚܒܬܐ، ܘܚܕܟܡܐ ܡܢ ܕܝܠܝܬ̈ܐ ܕܓܡܪܢܘܬܐ ܡܬܚܒܬܐ، ܘܫܩܠ ܗܘܐ ܠܢ ܚܕܟܡܐ ܛܘܦܣ̈ܐ ܐܠܗ ܕܝܗ. ܐܕܝܐ ܡܬܡܡܚ ܠܗ ܚܕ ܫܘܐܠܐ ܐܚܪܢܐ ܡܢ ܒܘܝܢܐ ܒܥܝܐ ܛܠܝܒܐ ܡܢܢ ܫܛܝܚܘܬܐ ܕܦܢܝܬܐ ܡܛܠܠܬܐ، ܘܚܪܬܐ ܐܚܢܝ ܡܟܡܠܚ ܫܩܠܚ ܫܘܝܘܬܐ ܡܨܥܝܬܐ ܡܘܕܝ ܝܠܗ، ܘܚܕܟܡܐ ܡܦܠܚܝܬ̈ܐ ܥܠ ܫܘܝܘܬܐ ܡܨܥܝܬܐ ܡܢ ܫܘܐܠܐ ܕܝܢ ܡܢ ܕܘܪܫܐ. ܐܕܝܐ ܐܫܟܚ مطلوب ܓܘ ܕܗܘ ܫܘܐܠܐ ܛܠܝܒܐ ܡܢܢ ܐܫܟܚ ܫܛܝܚܘܬܐ ܦܢܝܬܐ ܡܛܠܠܬܐ. ܐܝ ܦܢܝܬܐ ܕܝܠܗ ܡܛܠܠܬܐ ܟܡܐ ܝܠܗ ܫܛܝܚܘܬܐ ܕܝܗ؟ ܘܠܐ ܝܠܗ ܒܘܝܢܐ، ܒܥܝ ܡܢܢ ܫܛܝܚܘܬܐ، ܒܘܝܢܐ ܕܝܢ، ܒܘܝܢܐ ܝܠܗ ܒܝܢ، ܒܚܙܝܐ ܝܬܘܢ ܕܝܠܗ ܦܢܝܬܐ ܡܛܠܠܬܐ ܝܠܗ ܒܝܢ ܣܢܐ ܕx ܘܒܝܢ ܒܘܝܢܐ ܕܐܬܐ fx ܫܘܝ x ܝܬܝܪ sin x. ܐܝܟ ܐܝ ܡܝܕܥܬܐ ܕܫܩܝܠܐ ܗܘܐ ܠܢ ܫܛܝܚܘܬܐ ܫܘܝ، ܐܚܢܝ ܡܠܘܐܐ ܕܐܪܒܥܐ ܡܢܗܪܚ ܠܗ ܫܛܝܚܘܬܐ ܟܕ ܗܘܝܐ ܪܫ ܣܢܐ ܕx ܕܐܟܝ ܒܬ ܗܘܝܐ، ܚܘܬ ܣܢܐ ܕx ܕܐܟܝ ܒܬ ܗܘܝܐ. ܐܝ ܫܩܠܚ ܫܘܝܘܬܐ ܓܪܬܬܐ ܪܒܐ ܥܕܢܬܐ، ܝܢ ܐܝܬ ܠܗ ܚܘܬ ܣܢܐ ܕx ܝܗܒܚ ܓܠܘܙܐ ܡܢ ܕܝܗ ܩܕ ܐܝ ܓܠܘܙܐ ܡܢ ܕܓܠܘܙܐ ܕܦܠܛܐ ܠܝ ܩܕ ܦܝܫܐ ܣܝܘܡܐ، ܟܕ ܫܛܝܚܘܬܐ ܠܐ ܒܪܝ ܗܘܝܐ ܓܠܘܙܐ. ܒܣ ܐܟܐ ܐܢܐ ܛܘܦܣܐ ܕܝܗ ܗܘܠܗ ܪܫ ܣܢܐ ܕx ܝܠܗ، ܓܘ ܦܘܢܝܐ ܕܝܗ ܣܝܘܡܐ ܦܠܛܝ ܠܗ ܪܫ ܣܢܐ ܕx. ܒܫܩܠܚ ܝܠܗ ܫܛܝܚܘܬܐ ܕܝܢ ܓܡܪܢܘܬܐ ܡܢ ܨܝܦܪ ܗܠ ܦܐܝ. ܠܐ ܐܡܪܚ ܡܢ ܨܝܦܪ ܠܦܐܝ ܥܠ ܬܪܝ، ܡܢ ܦܐܝ ܥܠ ܬܪܝ ܠܦܐܝ، ܠܐ. ܐܝ ܟܠܗ ܚܕ ܦܢܝܬܐ ܝܠܗ، ܠܐ ܝܠܗ ܦܝܫܬܐ ܚܕ ܦܢܝܬܐ ܥܠܘܠ ܡܢ ܣܢܐ ܕx ܚܕ ܐܠܬܚܬ، ܝܢ ܡܓܙܐܬܐ، ܐܝܓܗ ܕܐܚܢܝ x، ܐܝܓܗ ܕܐܕܘ ܟܕ ܐܚܢܝ ܗܘ ܒܘܝܢܐ ܕܩܛܥ ܠܗ ܣܢܐ ܕx ܬܡܐ ܒܫܩܠܚ ܠܗ، ܒܣ ܐܟܐ ܠܐ ܩܛܥ ܠܗ ܡܢ ܨܝܦܪ، ܘܐܟܐ ܠܐ ܩܛܥ ܠܗ ܐܘܠ ܡܝܠܝ ܗܠ ܕܐܟܝ ܡܢ ܒܘܝܢܐ ܕܡܘܢܗܪ ܠܗ، ܘܠܡܝܪܐ ܗܠ ܦܐܝ. ܕܐܡܪܚ ܡܢ ܨܝܦܪ ܗܠ ܦܐܝ. ܐܝܟ ܕܝܠܗ ܦܢܝܬܐ ܡܛܘܠܠܬܐ ܕܝܢ ܝܠܗ ܡܢ ܨܝܦܪ ܗܠ ܦܐܝ. ܕܐܬܐ ܕܝܢ fx dx، ܝܥܢܝ x ܝܬܝܪ sin x dx. ܒܫܩܠܚ ܓܡܪܢܘܬܐ ܕx ܝܠܗ x ܡܪܒܥܬܐ ܥܠ ܬܪܝ. ܓܡܪܢܘܬܐ ܕsin ܝܠܗ ܓܠܘܙܐ cosine x، ܨܥܦܬܐ ܕsin ܝܠܗ cosine. ܓܡܪܢܘܬܐ ܕcosine ܝܠܗ sine. ܨܥܦܬܐ ܕcosine ܝܠܗ ܓܠܘܙܐ sine. ܒܬ ܗܕܟ ܓܡܪܢܘܬܐ ܕsine ܦܝܫܐ ܓܠܘܙܐ cosine. ܓܠܘܙܐ cosine x ܡܢ ܨܝܦܪ ܠܦܐܝ. ܘܦܝܫܐ ܠܢ ܦܐܝ ܡܪܒܥܬܐ ܥܠ ܬܪܝ، ܒܨܪ cosine ܦܐܝ، ܒܨܪ ܡܚܠܦܐ ܣܚܐ ܬܚܬܝܐ، ܦܝܫܐ ܠܢ ܨܝܦܪ ܥܠ ܬܪܝ، ܨܝܦܪ ܒܨܪ cosine ܨܝܦܪ. ܐܝܬܠܢ cosine ܦܐܝ ܓܠܘܙܐ ܚܕ ܝܠܗ، ܘcosine ܨܦܪ ܝܠܗ ܚܕ. ܦܝܫܐ ܠܢ ܐܝܟ ܚܕ. ܦܐܝ ܡܪܒܥܬܐ ܥܠ ܬܪܝ، ܒܨܪ ܚܕ ܦܝܫܐ ܝܬܝܪ ܚܕ، ܒܨܪ ܨܝܦܪ، ܟܘ ܡܢܕܝ، ܬܙܐ ܨܝܦܪ ܝܠܗ. ܒܨܪ ܦܝܫܐ ܝܬܝܪ ܡܢܕܪܫ ܬܡܐ ܐܟܐ ܚܕ، ܘܩܡ ܦܝܫܐ ܠܢ ܦܐܝ ܡܪܒܥܬܐ ܥܠ ܬܪܝ، ܝܬܝܪ ܬܪܝ، ܘܦܝܫܐ ܠܢ ܐܚܢܝ ܐܟܐ ܥܦܝܦܐ ܡܫܘܬܦܐ ܙܥܘܪܐ ܝܠܗ ܬܪܝ، ܦܐܝ ܡܪܒܥܬܐ ܝܬܝܪ ܐܪܒܥܐ. ܚܕܝܘܬܐ ܫܛܝܚܘܬܐ، ܝܥܢܝ ܚܕܝܘܬܐ ܕܐܡܪܚ ܠܗ ܡܪܒܥܬܐ، ܟܕ ܐܟܐ ܛܠܝܒܐ ܡܢܝ ܫܛܝܚܘܬܐ، ܓܪܓ ܟܬܒܢ ܚܕܝܘܬܐ ܕܝܗ، ܠܐ ܝܠܗ ܝܠܗ ܚܕܝܘܬܐ، ܐܢܝ ܕܐܡܪܚ ܟܠ ܚܕܝܘܬܐ ܕܗܘܝܐ، ܒܣ ܗܝ ܓܪܓ ܗܘܝܐ ܡܪܒܥܬܐ. ܡܬܪܐ، ܡܬܪ ܡܪܒܥܐ، ܣܢܬܝܡܬܪ، ܣܢܬܝܡܬܪ ܡܪܒܥܐ. ܦܠܛ ܠܗ ܦܘܢܝܐ ܕܝܢ ܝܠܗ ܦܐܝ ܡܪܒܥܬܐ ܝܬܝܪ ܐܪܒܥܐ ܥܠ ܬܪܝ. ܐܕܝܐ ܒܫܩܠܚ ܫܘܝܘܬܐ ܡܨܥܝܬܐ. ܡܘܕܝ ܝܠܗ ܫܘܝܘܬܐ ܡܨܥܝܬܐ ܟܐ ܡܝܕܥܬܐ ܕܝܗ؟ ܦܐܫ ܫܡܗ ܡܢܝܢܐ ܫܪܝܪܐ. ܚܕ ܥܠ b ܒܨܪ a، ܓܡܪܢܘܬܐ ܡܢ a ܠb، fx dx ܫܘܝܘܬܐ ܡܨܥܝܬܐ ܠܐܬܐ f ܥܠ ܡܬܚܐ ܡܢ a ܠb. ܐܘܐ ܡܢܝܢܐ ܫܪܝܪܐ، ܚܕ ܥܠ b ܒܨܪ a، ܓܡܪܢܘܬܐ ܡܢ a ܠb fx dx ܝܠܗ ܫܘܝܘܬܐ ܡܨܥܝܬܐ. ܘܐܢ ܝܠܗ fx ܐܬܐ ܐܡܝܢܬܐ ܥܠ ܡܬܚܐ ܡܢ a b، ܘc ܗܝܐ ܡܬܒܝܬ ܠܗ ܡܬܚܐ ܡܢ a ܠb، ܕܐܡܪܚ fc، fc ܫܘܝ ܓܡܪܢܘܬܐ ܡܢ ܚܕ ܥܠ b ܒܨܪ a ܓܡܪܢܘܬܐ ܡܢ a ܠb fx dx. ܝܥܢܝ ܐܦ ܐܝܐ ܩܕ ܡܦܠܛܐ ܠܗ ܫܘܝܘܬܐ ܡܨܥܝܬܐ ܘܠܐ ܝܠܗ ܗܘܝܐ ܐܬܐ ܕܝܢ ܐܬܐ ܐܡܝܢܬܐ، حتى ܠܐ ܡܬܚܪܚ ܠܗ ܫܬܝ ܠܗ ܐܬܐ ܐܡܝܢܬܐ، ܡܕܡ ܕܐܝܬ ܠܝ ܐܢܐ، ܐܝܬ ܠܝ ܓܡܪܢܘܬܐ ܡܬܚܒܬܐ. ܡܢ ܡܝܕܥܬܐ ܕܓܡܪܢܘܬܐ ܡܬܚܒܬܐ ܗܘܠ ܡܪ ܠܝ ܓܪܓ ܐܬܐ ܗܘܝܐ ܐܡܝܢܬܐ ܡܢ a ܠb. ܝܥܢܝ ܐܝܬܠܢ شرط ܓܘ ܩܕ ܐܡܪܚ ܐܚܢܝ ܩܕ ܡܦܠܛܚ ܫܘܝܘܬܐ ܡܨܥܝܬܐ ܓܪܓ ܐܬܐ ܕܝܢ ܗܘܝܐ ܐܬܐ ܐܡܝܢܬܐ. ܗܪ ܗܕܟ ܫܩܠ ܗܘܐ ܠܢ ܓܘ ܦܣܘܩܐ ܬܠܝܬܝܐ، ܐܝܬ ܗܘܐ ܠܢ ܬܠܝܬܝܐ، ܫܘܝܘܬܐ ܦܠܓܝܬܐ. ܫܘܝܘܬܐ ܦܠܓܝܬܐ ܓܝ ܐܡܪܘ ܠܢ ܚܕ شرط أساسي ܓܘ ܕܝܗ ܓܪܓ ܐܬ ܗܘܝܐ ܐܡܝܢܬܐ ܡܢ A ܠ B. ܐܢ ܠܐ ܗܘܐ ܠܗ ܐܡܝܢܬܐ ܠܝܬ ܠܗ ܫܘܝܘܬܐ ܦܠܓܝܬܐ. ܗܪ ܗܕܟܐ ܐܦ ܐܟܐ ܓܪܓ ܐܬ ܗܘܝܐ ܐܡܝܢܬܐ ܥܠ ܡܬܚܐ ܡܢ A ܠ B ܩܕ ܐܡܪܚ ܐܝܐ ܐܝܬ ܠܗ ܫܘܝܘܬܐ ܡܨܥܝܬܐ ܕܡܦܠܛܚ ܠܗ ܫܘܝܘܬܐ ܡܨܥܝܬܐ ܕܝܗ. ܐܕܝܐ ܛܠܝܒܐ ܡܢܢ ܐܫܟܚ ܚܕ ܛܘܦܣܐ، ܐܫܟܚ ܫܘܝܘܬܐ ܡܨܥܝܬܐ ܠܐܬܐ f x ܫܘܝ 3 x ܡܪܒܥܬܐ ܒܨܪ 2 x ܥܠ ܡܬܚܐ ܡܢ 1 ܠ4. ܫܪܝܐ. ܐܬܐ ܕܝܢ ܐܬܐ ܣܚܝܬܐ ܝܠܗ، ܣܓܝܐ ܣܚܐ، ܘܬܚܙܝܐ ܝܠܗ، ܐܝܐ ܐܬܐ ܐܝܬ ܠܗ ܐܡܝܢܬܐ ܝܠܗ ܥܠ ܡܬܚܐ ܕܝܠܗ ܗܝܠܝ ܡܢ 1 ܠ4، ܡܢ ܗܕܟ ܡܨܢ ܐܡܪܢ ܫܘܝܘܬܐ ܡܨܥܝܬܐ. ܫܘܝ 1 ܥܠ B ܒܨܪ A ܓܡܪܢܘܬܐ ܡܢ A ܠ B f x dx. ܘܫܘܝ 1 ܥܠ 4 ܒܨܪ 1 ܓܡܪܢܘܬܐ ܡܢ 1 ܠ4 f x ܝܠܗ، f x ܓܘ ܕܐܘܐ ܫܘܐܠ ܕܝܢ ܝܠܗ 3 x ܡܪܒܥܬܐ ܒܨܪ 2 x dx. ܘܫܘܝ 1 ܥܠ 4 ܒܨܪ 1 3، ܒܫܩܠܚ ܓܡܪܢܘܬܐ 3 x ܡܪܒܥܬܐ، ܦܝܫܐ ܠܢ 3 x ܡܩܦܣܬܐ ܥܠ 3. ܚܙܘ ܐܝܬܠܢ 3 x ܡܩܦܣܬܐ ܥܠ 3. 3 ܒܬ ܐܙܠܐ ܡܢ 3 ܦܝܫܐ ܠܢ ܒܠܚܘܕ x ܡܩܦܣܬܐ. ܗܪ ܗܕܟ 2 x ܡܪܒܥܬܐ ܥܠ 2. ܐܟܐ ܐܡܪ ܗܘܐ ܠܢ 3 x ܡܩܦܣܬܐ ܥܠ 3. 3 ܚܫܬܐ ܡܢ 3. ܐܦ ܐܟܐ 2 ܒܬ ܐܙܠܐ ܡܢ 2. ܝܥܢܝ ܩܡ ܦܝܫܐ ܠܢ ܐܦ ܐܝ x ܡܪܒܥܬܐ ܒܓܢܗ ܕܝܗ ܡܢ 1 ܠ4. ܘܫܘܝ ܐܟܐ 1 ܥܠ 3. ܡܚܠܦܚ ܣܚܐ ܥܠܝܐ، 4 ܡܩܦܣܬܐ 64، ܒܨܪ 4 ܡܪܒܥܬܐ 48. ܐܡ ܦܚܠܬܐ 16 ܠܐ ܝܠܗ، 16 4 ܡܪܒܥܬܐ. ܒܨܪ 1، 1 ܡܩܦܣܬܐ 1 ܝܠܗ، ܒܨܪ 1 ܡܪܒܥܬܐ ܗܪ 1 ܝܠܗ. ܐܟܐ ܒܚܙܚ ܐܢܝ ܦܝܫܐ ܠܢ 0، لأنه 1 ܒܨܪ 1 0، ܘ64 ܒܨܪ 16 ܦܠܛܐ ܠܢ 48، 1 ܥܠ 3 ܒܬ 48. ܐܕܝܐ ܐܟܐ ܓܙܡܚ ܠܗ ܪܫ 3 1، ܪܫ 3 ܦܝܫܐ ܠܢ 16، ܩܡ ܦܝܫܐ ܠܢ ܦܘܢܝܐ ܕܝܢ ܕܐܘܐ ܫܘܐܠܐ ܫܘܝܘܬܐ ܡܨܥܝܬܐ ܝܠܗ 16. ܫܘܝܘܬܐ ܡܨܥܝܬܐ ܓܪܓ ܐܬܐ ܕܝܢ ܗܘܝܐ ܐܬܐ ܐܡܝܢܬܐ ܥܠ ܡܬܚܐ ܡܢ A ܠ B. ܘܫܩܠܚ ܠܗ ܓܡܪܢܘܬܐ، ܡܚܠܦܚ ܣܚܐ ܥܠܝܐ ܘܣܚܐ ܬܚܬܝܐ، ܠܐ ܢܫܚ ܠܗ ܩܢܘܢ ܕܝܢ ܒܐܡܪܐ ܝܠܗ 1 ܥܠ B ܒܨܪ A، ܡܢܫܐ ܠܗ B ܥܠ ܒܨܪ A، ܡܢܫܐ ܠܗ 3، ܒܚܙܝ ܓܘ أجوبة ܐܝܬ 48 ܓܝ ܓܘ ܕܝܗ ܒܬ ܗܘܝ ܠܗ ܓܡܪܢܘܬܐ ܕܝܢ مباشر ܘجواب ܕܝܗ ܟܠܗ ܦܠܛܐ ܚܠܛܐ، لأنه ܫܘܝܘܬܐ ܡܨܥܝܬܐ ܠܐ ܡܢܫܚ ܝܠܗ 1 ܥܠ B ܒܨܪ A. ܚܕ ܡܢ ܡܦܠܚܝܬ̈ܐ ܥܠ ܫܘܝܘܬܐ ܡܨܥܝܬܐ، ܐܝܬܠܢ ܐܚܢܝ ܫܘܐܠ 33 ܓܘ ܟܬܒܐ. ܚܕܟܡܐ ܐܢܐ ܡܫܚܠܦ ܠܝ ܓܘ منطوق ܕܝ ܩܕܡ ܛܠܝܒܐ ܡܢܝ ܐܫܟܚ ܓܡܪܢܘܬܐ، ܚܪܬܐ ܛܠܝܒܐ ܐܫܟܚ ܫܘܝܘܬܐ ܡܨܥܝܬܐ. ܐܢܐ ܗܪ ܡܢ ܫܘܪܝܐ ܐܡܪܝ ܓܘ ܪܘܫܡܐ ܒܪܩܘܒܠܝܐ ܐܫܟܚ ܫܘܝܘܬܐ ܡܨܥܝܬܐ ܠܐܬܐ f x ܥܠ ܡܬܚܐ ܡܢ 1 ܠ7. ܐܕܝܐ ܫܪܝܐ. ܘܛܠܝܒܐ ܡܢܢ ܫܘܝܘܬܐ ܡܨܥܝܬܐ ܝܠܗ ܐܘܐ ܒܘܝܢܐ. ܩܕܡܝܐ ܟܩܢܘܢ ܩܕܡ ܕܚܙܢ ܐܘܐ ܒܘܝܢܐ ܡܗܠ ܒܪܝܐ، ܒܘܝܢܐ ܕܝܢ ܐܡܝܢܐ ܝܠܗ ܥܠ ܡܬܚܐ ܡܢ 1 ܠ7. ܠܝܬ ܠܝ ܫܘ ܩܛܥܬܐ ܓܘ ܕܝܗ. ܒܬ ܗܕܟ ܫܘܝܘܬܐ ܡܨܥܝܬܐ ܟܩܢܘܢ ܕܝܗ ܒܐܡܪܐ ܝܠܗ 1 ܥܠ B ܒܨܪ A ܓܡܪܢܘܬܐ ܡܢ A ܠ B f x dx. ܘܫܘܝ 1 ܥܠ 7 ܒܨܪ 1 ܓܡܪܢܘܬܐ ܡܢ 1 ܠ7 f x dx. ܘܫܘܝ 7 ܒܨܪ 1 ܦܝܫܐ ܠܢ 1 ܥܠ 6 ܓܡܪܢܘܬܐ ܡܢ 1 ܠ7 f x dx. ܐܕܝܐ ܒܟܠܚ 1 ܥܠ 6 ܡܢ ܓܡܪܢܘܬܐ ܡܢ 1 ܠ7 f x dx. ܘܐܝܐ ܟܡܐ ܝܠܗ ܓܡܪܢܘܬܐ ܡܢ 1 ܠ7 f x dx؟ ܡܢ 1 ܠ7، ܡܛܠܠܚ ܠܗ ܐܟܐ، ܐܢ ܗܘܐ ܠܝ ܚܕ ܓܘܢܐ ܐܚܪܢܐ ܗܘܠ ܣܡܘܩܐ، ܡܛܠܠܚ ܠܗ ܡܢ 1 ܗܘܠ ܐܝܐ 1، ܗܘܠ ܐܝܐ 7. ܡܢ 1 ܠ7 ܐܝܐ ܦܢܝܬܐ ܝܠܗ ܚܘܪܘܢ، ܐܝܐ ܦܢܝܬܐ ܝܠܗ ܐܟܐ. ܐܚܢܝ ܐܝܐ ܦܢܝܬܐ ܝܥܢܝ ܝܕܥܚ ܠܗ ܟܡܐ ܝܠܗ ܫܛܝܚܘܬܐ ܕܝܗ، ܡܨܚ ܐܡܪܚ ܓܡܪܢܘܬܐ ܡܢ 1 ܠ7 بالنسبة ܠܗܘ ܒܘܝܢܐ ܟܡܐ ܝܠܗ ܐܝܬ ܝܠܗ ܫܛܝܚܘܬܐ ܡܬܚܦܬܐ ܒܝܢ ܕܗܘ ܒܘܝܢܐ ܘܒܝܢ ܣܪܢܐ ܕX. ܠܝܬ ܠܢ ܐܚܢܝ ܓܘ ܡܢܝܘܬܐ ܚܕ ܪܘܫܡܐ مباشر ܕܝܠܗ ܒܗܘ شكل ܕܩܡ ܡܛܠܠܢ ܐܢܐ ܕܝܕܥܚ ܟܡܐ ܝܠܗ ܫܛܝܚܘܬܐ ܕܝܗ. ܚܕ ܪܘܫܡܐ مباشر ܠܝܬ ܠܝ، ܐܝܢܐ ܐܝܬ ܠܝ ܟܢܘܫܬܐ ܡܢ ܪܘܫܡܐ ܓܘ ܕܐܘܐ ܡܦܠܚܝܬܐ. ܚܕ ܡܢܝܗܝ ܐܘܐ ܝܠܗ. ܐܝܐ ܦܢܝܬܐ رقم 1 ܝܠܗ ܡܬܠܬܐ. ܐܝܐ ܡܬܠܬܐ ܟܢܐ ܕܝܗ ܝܠܗ 1، ܘܪܡܘܬܐ ܕܝܗ ܝܠܗ 2. ܚܘܪܘ، ܪܡܘܬܐ ܕܝܗ ܝܠܗ 2. ܕܐܙ ܐܝܐ ܦܢܝܬܐ 2. ܐܝܐ ܦܢܝܬܐ رقم 1. ܦܢܝܬܐ رقم 1. ܟܢܐ ܕܝܗ ܝܠܗ 1، ܪܡܘܬܐ ܕܝܗ ܝܠܗ 2. ܕܐܙ ܦܢܝܬܐ رقم 2. ܐܝܐ ܦܢܝܬܐ ܟܢܐ ܕܝܗ ܝܠܗ، ܚܘܪܘܢ، ܡܢ 2 ܗܠ 4، ܐܝܕܢ ܟܢܐ ܕܝܗ ܝܠܗ 2. ܘܐܝܐ ܝܠܗ ܪܡܘܬܐ ܕܝܗ. ܐܝܐ ܝܠܗ ܪܡܘܬܐ ܕܝܗ، ܐܝܐ ܦܢܝܬܐ رقم 2. ܪܡܘܬܐ ܕܝܗ ܝܠܗ ܡܢ 1 ܠ2 ܐܦ ܐܝ ܝܠܗ ܚܕ ܚܕܝܘܬܐ. ܚܕ ܚܕܝܘܬܐ ܪܡܘܬܐ، H ܕܝܗ، H ܫܘܝ 1، ܘB ܟܢܐ ܕܝܗ ܫܘܝ 2. ܐܝܐ B ܫܘܝ 1، ܘܪܡܘܬܐ ܕܝܠܗ H، ܐܝܟ ܐܝܐ ܝܠܗ H ܫܘܝ 2. ܐܢܐ ܬܪܝ ܡܬܠܝܬ̈ܐ ܫܩܠ ܠܢ. ܦܝܫܠܗ ܐܘܐ، ܐܘܐ ܙܐ ܝܠܗ ܡܬܝܚܐ. ܦܢܝܬܐ رقم 3 ܝܠܗ ܡܬܝܚܐ. ܡܬܝܚܐ، ܝܘܪܟܐ ܕܝܗ ܐܫܬܐ ܚܕܝܘܬ̈ܐ، ܠܐܢ ܡܢ 1 ܗܠ 7 ܡܢܚ ܠܗܝ، ܐܢ ܝܐ ܡܢ 0 ܠ7، ܫܒܥܐ ܚܕܝܘܬ̈ܐ، ܒܣ ܡܢ 1 ܠ7 ܦܝܫܐ ܠܢ ܐܫܬܐ ܚܕܝܘܬ̈ܐ. ܝܘܪܟܐ ܫܘܝ 6، ܝܘܪܟܐ ܕܝܗ 6 ܘܦܬܝܘܬܐ ܕܝܗ 1. ܝܘܪܟܐ 6 ܘܦܬܝܘܬܐ 1. ܝܘܪܟܐ ܫܘܝ 6 ܘܦܬܝܘܬܐ ܫܘܝ ܚܕ ܚܕܝܘܬܐ. ܡܢ ܗܕܟ ܡܨܚ ܐܡܪܚ، ܐܕܝܐ ܒܟܠܚ ܐܘܐ ܫܘܐܠܐ، ܕܐܡܪܚ ܫܛܝܚܘܬܐ، ܓܡܪܢܘܬܐ ܡܢ 1 ܠ7، fx dx ܫܘܝ ܫܛܝܚܘܬܐ ܡܬܠܬܐ ܕܝܠܗ ܓܘ ܦܢܝܬܐ ܕ1 ܝܬܝܪ ܫܛܝܚܘܬܐ ܡܬܠܬܐ ܕܝܠܗ ܓܘ ܦܢܝܬܐ ܕ2 ܝܬܝܪ ܫܛܝܚܘܬܐ ܕܡܬܝܚܐ، ܗܘ ܕܝܠܗ ܓܘ ܦܢܝܬܐ رقم 3. ܐܕܝܐ ܫܛܝܚܘܬܐ ܡܬܠܬܐ ܓܘ ܦܢܝܬܐ ܕ1، ܫܛܝܚܘܬܐ ܡܬܠܬܐ ܝܠܗ ܦܠܓܐ ܕܟܢܐ ܒܘܬ ܪܡܘܬܐ. ܦܠܓܐ ܕܟܢܐ ܒܘܬ ܪܡܘܬܐ. ܟܢܐ ܕܝܗ ܝܠܗ 1، B ܝܠܗ 1، ܪܡܘܬܐ ܕܝܗ ܝܠܗ 2. ܝܬܝܪ ܫܛܝܚܘܬܐ ܕܡܬܠܬܐ ܐܚܪܬܐ، ܐܦ ܐܝ ܦܠܓܐ ܕܟܢܐ ܕܝܗ 1، ܟܢܐ ܕܝܗ ܝܠܗ 2، ܟܢܐ ܕܝܗ ܝܠܗ 2، ܒܣ ܪܡܘܬܐ ܝܠܗ 1. ܝܬܝܪ ܫܛܝܚܘܬܐ ܕܡܬܝܚܐ، ܡܬܝܚܐ ܝܠܗ ܝܘܪܟܐ ܒܘܬ ܦܬܝܘܬܐ، ܝܘܪܟܐ ܕܝܗ 6 ܘܦܬܝܘܬܐ ܕܝܗ 1. ܦܝܫܐ ܠܢ ܐܟܐ 2 ܒܬ ܐܙܠܐ ܡܢ 2 ܦܝܫܐ ܠܢ 1، 2 ܒܬ ܐܙܠܐ ܡܢ 2 ܦܝܫܐ ܠܢ 1، 6 ܒܘܬ 1 ܦܝܫܐ ܠܢ 6، 6 ܝܬܝܪ 2 ܩܡ ܦܝܫܐ ܠܢ 8. ܫܛܝܚܘܬܐ ܕܐܝܐ ܦܢܝܬܐ ܝܠܗ 8. ܐܕܝܐ ܐܚܢܝ مطلوب ܕܛܠܝܒ ܠܗ ܡܢܢ ܓܘ ܕܐܘܐ ܫܘܐܠܐ ܝܠܗ ܫܘܝܘܬܐ ܦܠܓܝܬܐ ܡܨܥܝܬܐ. ܕܐܡܪܚ ܫܘܝܘܬܐ ܡܕܝܢ، ܫܘܝܘܬܐ ܡܨܥܝܬܐ. ܟܬܝܒܐ ܝܘܚ ܗܘܐ ܠܗ ܩܡ ܥܕܢܐ، ܡܘܕܝ ܩܡ ܦܠܛܐ ܗܘܐ ܠܢ ܫܘܝܘܬܐ ܡܨܥܝܬܐ؟ 1 ܥܠ 6، ܓܡܪܢܘܬܐ ܡܢ 1 ܠ7 fx dx، ܘܫܘܝ 1 ܥܠ 6، ܐܝ ܓܡܪܢܘܬܐ ܟܠܗ ܦܠܛ ܠܗ، ܩܡ ܦܠܛܚ ܠܗ ܝܠܗ 8، ܘܦܝܫܬܐ ܦܘܢܝܐ 8 ܥܠ 6، ܘܓܕܡܚ ܥܠ 2 ܦܝܫܐ ܠܢ 4 ܥܠ 3. ܐܝܐ ܝܠܗ ܫܘܝܘܬܐ ܡܨܥܝܬܐ. ܐܢ ܗܘܝܐ ܛܠܝܒܐ ܡܢܢ ܫܛܝܚܘܬܐ ܕܐܝܐ ܦܢܝܬܐ، ܬܐ ܐܡܝܪܐ ܬܡܢܝܐ ܚܕܝܘܬ̈ܐ، ܐܢ ܗܘܝܐ ܛܠܝܒܐ ܫܛܝܚܘܬܐ ܦܢܝܬܐ ܡܬܚܦܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX، ܐܬܐ ܕܝܢ ܕܝܠܗ fx ܘܣܪܢܐ ܕX ܥܠ ܡܬܚܐ ܡܢ 1 ܠ7 ܫܘܝ ܦܠܛ ܗܘܐ ܠܗ، ܚܙܐ ܗܘܐ ܠܢ ܫܘܝ ܬܡܢܝܐ ܚܕܝܘܬ̈ܐ ܡܪܒܥܐ. ܐܢ ܗܘܝܐ ܛܠܝܒܐ ܡܢܢ ܫܛܝܚܘܬܐ ܦܠܛ ܗܘܐ ܠܗ 8، ܫܛܝܚܘܬܐ ܝܠܗ ܗܘܐ 8، ܘܫܘܝܘܬܐ ܡܨܥܝܬܐ ܦܠܛ ܠܗ 4 ܥܠ 3 ܠܦܘܬ ܐܘܐ ܫܘܐܠܐ ܕܝܢ. ܗܝܒ ܠܢ ܚܕ ܫܘܐܠܐ، ܐܦ ܗܘ ܝܠܗ ܫܘܐܠܐ ܕ37. 37، ܒܥܝ ܡܢܢ ܓܡܪܢܘܬܐ ܡܢ ܓܠܘܙܐ 1 ܠ1. ܐܬܐ ܡܢܗܪܢܐ ܒܘܫ ܬܙܐ ܐܢܐ 1 ܥܠ x ܡܪܒܥܬܐ ܒܬ ܐܡܪܢ ܠܘܟܘܢ. ܟܬܒܢ ܡܚܠܠܢ ܐܢܐ ܘܒܬ ܐܡܪܢ ܠܘܟܘܢ ܚܙܘܡܘ ܠܝ ܐܝܟܐ ܝܠܗ ܦܘܕܐ ܓܘ ܕܐܘܐ ܫܘܐܠܐ. ܐܝܓܗ ܕܥܒܕܚ ܠܗ ܓܡܪܢܘܬܐ، 1 ܥܠ x ܡܪܒܥܬܐ، x ܡܪܒܥܬܐ ܬܣܩܐ ܠܥܠ ܦܝܫܐ x ܐܣܬ، ܓܡܪܢܘܬܐ ܡܢ ܓܠܘܙܐ 1 ܠ1، x ܐܣܬ ܓܠܘܙܐ 2 dx، ܘܦܝܫܐ ܠܢ x ܐܣܬ ܓܠܘܙܐ 2 ܦܝܫܐ x ܐܣܬ ܓܠܘܙܐ 1 ܥܠ ܓܠܘܙܐ 1 ܡܢ ܓܠܘܙܐ 1 ܠ1. ܘܦܝܫܐ ܠܢ ܐܚܢܝ ܐܝܐ ܫܘܐܠܐ ܕܝܢ، ܐܚܢܝ ܒܨܠܝܐ ܠܬܚܬ ܦܝܫܐ ܠܢ ܓܠܘܙܐ 1 ܥܠ x ܡܢ ܓܠܘܙܐ 1 ܠ1، ܡܚܠܦܢ ܩܕܡܝܐ ܦܣܚܐ ܥܠܝܐ ܦܝܫܐ ܓܠܘܙܐ 1 ܥܠ 1 ܒܨܪ، ܐܚܪܝܐ ܓܠܘܙܐ 1 ܥܠ ܓܠܘܙܐ 1، ܘܦܝܫܐ ܠܢ ܐܚܢܝ ܐܟܐ ܓܠܘܙܐ 1 ܒܨܪ ܐܝܐ 1 ܘܦܝܫܐ ܦܘܢܝܐ ܓܠܘܙܐ 2. ܫܘܐܠܐ ܡܘܕܝ ܝܠܗ؟ ܐܝܟܐ ܝܠܗ ܦܘܕܐ؟ ܐܝܟܐ ܦܘܕܐ ܡܚܠܠ ܠܝ ܐܢܐ ܦܘܢܝܐ ܗܕܟܐ ܦܠܛ ܠܗ؟ ܡܘܕܝ ܦܘܕܐ ܡܚܠܠ ܓܘ ܕܐܘ ܫܘܐܠ؟ ܫܪܐ ܠܝ، ܚܙܘܡܘ ܓܘ ܫܪܝܢ، ܡܫܪܪܘ ܓܘ ܫܪܝ ܐܝܟܐ ܐܝܬ ܚܠܛܐ ܦܠܛ ܠܗ ܓܘ ܦܘܢܝܐ ܓܠܘܙܐ 2. ܐܝܐ ܦܣܘܥܬܐ ܩܕܡܝܬܐ ܓܠܘܙܐ 2 ܡܣܩܢܐ ܥܠ ܦܝܫܐ، ܐܣ 2 ܝܠܗ ܡܣܩܢܐ ܦܝܫܐ ܓܠܘܙܐ 2 ܕܘܣ ܝܠܗ. ܓܠܘܙܐ 2 ܥܒܕܐ ܠܗ ܓܡܪܢܘܬܐ ܦܝܫܐ ܓܠܘܙܐ 1 ܥܠ ܓܠܘܙܐ 1 ܕܘܣ ܝܠܗ. ܐܝܐ ܓܠܘܙܐ 1 ܡܨܠܢܐ ܠܬܚܬ x ܐܣܬ ܓܠܘܙܐ 1 ܦܝܫܐ x ܐܣܬ 1. ܘܨܘܪܬܐ ܒܘܫ ܦܫܝܛܬܐ ܓܠܘܙܐ ܡܬܢܐ ܩܡ ܬܒܪܐ ܐܘ ܦܝܫܐ ܠܝ 1 ܥܠܘܠ، ܒܣ ܓܠܘܙܐ ܡܬܢܐ ܩܡ ܬܒܪܐ ܦܝܫܐ ܠܢ ܐܟܐ ܓܠܘܙܐ 1 ܥܠ x. ܝܥܢܝ ܡܨܚ ܗܘܐ ܐܝ ܕܪܣܬܐ ܘܬܐ 1 ܥܠ ܓܠܘܙܐ x ܗܘܐ، ܒܣ ܓܠܘܙܐ ܡܬܘܚ ܠܗ ܥܠܘܠ ܦܝܫܐ ܠܝ ܓܠܘܙܐ 1 ܥܠ x. ܦܝܫܐ ܓܠܘܙܐ 1 ܥܠ 1 ܒܨܪ ܓܠܘܙܐ 1 ܡܚܠܦܝ ܣܚܐ ܥܠܝܐ ܣܚܐ ܬܚܬܝܐ، ܘܦܠܛ ܠܗ ܓܠܘܙܐ 1 ܒܓܠܘܙܐ 1، ܟܠܗ ܦܘܢܝܐ ܕܘܣ ܝܠܗ. ܒܣ ܐܢ ܡܪ ܠܘܟܘܢ ܐܝܟܐ ܝܠܗ ܦܘܕܐ، ܐܝܬ ܦܘܕܐ ܓܘܗ ܕܝܗ. ܫܪܝܐ، رياضي، ܟܠܗ ܕܘܣ ܝܠܗ. ܐܝܟܐ ܝܠܗ ܦܘܕܐ ܕܐܡܪܢ ܠܘܟܘܢ ܕܝܗ ܐܢܐ؟ ܚܙܘ. ܦܘܕܐ ܐܬܐ fx ܫܘܝ 1 ܥܠ x ܡܪܒܥܬܐ ܕܝܠܗ ܗܝ ܘܠܐ ܠܝ؟ ܡܬܩܛܥܢܬܐ ܝܠܗ ܓܒܐ ܕx ܫܘܝ ܣܝܦܪ. ܡܬܩܛܥܢܬܐ ܝܠܗ ܓܒܐ ܕܣܝܦܪ، ܠܐ ܝܠܗ ܐܡܝܢܬܐ. لأنه ܐܬܐ ܬܒܪܝܬܐ ܝܠܗ ܬܚܬܝܐ ܕܝܗ ܦܝܫܐ ܣܝܦܪ، ܐܝܟ ܕܗܘܝܐ ܫܩܠܚ x ܣܝܦܪ، ܦܝܫܐ ܠܢ ܡܬܩܛܥܢܬܐ ܓܒܐ ܕܣܝܦܪ. ܘܣܝܦܪ ܡܬܒܝܬ ܠܡܬܚܐ ܕܝܠܗ ܠܝ ܡܢ ܓܠܘܙܐ 1 ܠ1. ܣܝܦܪ ܗܘܠ ܓܘ ܕܗܘ ܡܬܚܐ. ܡܢ ܗܕܟ ܠܐ ܝܠܗ ܡܬܡܨܝܢܬܐ ܥܒܕܬܐ ܕܓܡܪܢܘܬܐ ܘܡܫܟܚܬܐ. ܠܐ ܝܠܗ ܡܬܡܨܝܢܬܐ ܥܒܕܬܐ ܕܓܡܪܢܘܬܐ. مستحيل ܡܨܚ ܥܒܕܚ ܠܗ ܓܡܪܢܘܬܐ ܕܗܘ ܫܘܐܠ ܐܬܐ ܕܝܢ ܠܐ ܗܘܝܐ ܐܡܝܢܬܐ. حتى ܚܕ ܡܢܗܪܬܐ ܙܥܘܪܬܐ ܐܚܪܬܐ ܪܫ ܕܗܘ ܫܘܐܠܐ، ܐܝܓܗ ܕܐܢܐ ܪܫܡܢ ܐܬܐ ܕܩܠܝܒܐ ܝܠܗ ܐܝܐ، ܒܣ ܬܚܬܐ x ܡܪܒܥܬܐ ܠܐ ܝܠܗ 1 ܥܠ x، ܚܬܐ ܐܢ ܗܝ 1 ܥܠ x، ܒܣ ܐܟܐ 1 ܥܠ x ܡܪܒܥܬܐ ܝܠܗ، ܦܝܫܐ ܠܢ ܒܗܘ شكل. 1 ܥܠ x ܡܪܒܥܬܐ ܗܕܟܐ ܝܠܗ ܒܘܝܢܐ ܕܝܢ ܒܗܝ ܨܘܪܬܐ ܝܠܗ. ܝܙܡܢ ܕܝܗ ܗܠ infinity، ܨܦܝܝ ܫܩܠ ܡܢ ܓܠܘܙܐ 1 ܠܣܝܘܡܐ 1. ܟܡܐ ܝܠܗ، ܒܥܝ ܡܢܢ ܐܝ ܦܢܝܬܐ ܟܡܐ ܝܠܗ ܫܛܝܚܘܬܐ ܕܝܗ ܕܝܠܗ ܒܝܢ ܓܠܘܙܐ 1 ܠܣܝܘܡܐ 1. ܠܐ ܡܨܢ ܦܠܛܚ ܠܗ، لأنه ܠܐ ܒܪܚܫܐ ܗܠ ܣܝܘܡܐ infinity ܡܢ ܕܗܘ ܓܒܐ ܐܦ ܡܘ ܓܒܐ ܝܠܗ ܒܐܣܩܐ. ܠܐ ܡܨܢ ܦܠܛܚ ܠܗ ܐܝ ܫܛܝܚܘܬܐ ܟܡܐ ܝܠܗ. ܐܝܓܗ ܕܠܐ ܡܨܢ ܦܠܛܢ ܠܗ ܐܝ ܫܛܝܚܘܬܐ ܟܡܐ ܝܠܗ، ܝܥܢܝ ܠܐ ܝܠܗ ܡܬܡܨܝܢܬܐ ܥܒܕܬܐ ܕܓܡܪܢܘܬܐ ܕܝܢ بالنسبة ܠܗܘ ܫܘܐܠܐ. ܐܝܬ ܗܘܐ ܠܢ ܚܕ ܫܘܐܠܐ ܐܚܪܢܐ ܒܥܝܢ ܠܐ ܡܢܫܚ ܠܗ ܗܘ ܫܩܠܚ ܗܘܐ ܠܗ ܡܢ ܒܘܩܪܢܐ ܡܢܬܢܝܐ، ܡܢ ܒܘܩܪܢܐ ܡܢܬܢܝܐ ܫܘܐܠܐ 3، 3 ܕܝܠܗ ܓܘ ܦܬܐ ܕ174. ܒܐܡܪܐ ܝܠܗ ܐܢ ܐܝܗܘܬ ܓܡܪܢܘܬܐ ܡܢ 1 ܠ2، ܡܢ ܓܠܘܙܐ 1 ܠ2، ܓܡܪܢܘܬܐ ܡܢ ܓܠܘܙܐ 1 ܠ2، fx dx ܐܢ ܗܘܐ ܠܢ ܐܚܢܝ 3، ܘܓܡܪܢܘܬܐ ܡܢ ܓܠܘܙܐ 1 ܠ4، fx dx ܫܘܝ 2 ܐܫܟܚ. ܘܩܕܡܝܐ ܐܠܦ ܓܡܪܢܘܬܢ ܡܢ ܓܠܘܙܐ 1 ܠ2، x ܒܨܪ 2 fx dx، ܘܚܪܬܐ 2 ܕܒܝܬ ܛܠܝܒܐ ܡܢܢ ܓܡܪܢܘܬܐ ܡܢ 2 ܠ4 fx dx. ܗܘܠ ܗܝܘܠܢ ܐܚܢܝ ܓܘ ܕܗܘ ܫܘܐܠܐ ܡܢ ܓܠܘܙܐ 1 ܠ2 ܝܠܗ 3، ܘܡܢ ܓܠܘܙܐ 1 ܠ4 ܝܠܗ 2. ܒܥܝ ܡܢܢ ܡܢ ܓܠܘܙܐ 1 ܠ2 ܒܣ x ܒܨܪ 2 fx. ܘܚܪܝܐ ܒܥܝ ܡܢܢ ܡܢ 2 ܠ4 ܟܡܐ ܒܬ ܗܘܝܐ. ܐܘܐ ܩܕܡܝܐ. ܫܘ. ܥܒܕܚ ܠܗ ܓܡܪܢܘܬܐ ܕܝܢ، ܓܡܪܢܘܬܐ ܕܐܘܐ ܣܗܡܐ ܒܨܪ ܐܘܐ ܣܗܡܐ، ܓܡܪܢܘܬܐ ܕx ܝܠܗ x ܡܪܒܥܬܐ ܥܠ 2. ܒܨܪ 2 ܓܡܪܢܘܬܐ ܚܘܪ fx. ܝܥܢܝ، ܒܬ ܥܒܕܚ ܓܡܪܢܘܬܐ ܕܐܘܐ ܒܚܘܕܗ، ܓܡܪܢܘܬܐ ܕܐܘܐ ܐܟܐ ܒܚܘܕܗ ܕܝ ܒܨܦܝܝ ܡܢ ܡܫܘܪܝܐ، ܡܓܙܐܢ ܒܨܦܝܝ، ܐܟܐ ܛܠܝܒܐ ܡܢܢ ܐܫܟܚ. ܝܥܢܝ ܐܟܐ ܒܟܬܒܢ ܫܪܝܐ، ܡܨܢ ܟܬܒܢ ܫܪܝܐ. ܬܡܪܢ ܓܡܪܢܘܬܐ ܡܢ ܓܠܘܙܐ 1 ܠ2 x ܒܨܪ 2 fx dx ܫܘܝ ܓܡܪܢܘܬܐ ܡܢ ܓܠܘܙܐ 1 ܠ2 x dx ܒܨܪ ܓܡܪܢܘܬܐ ܡܢ ܓܠܘܙܐ 1 ܠ2 2 fx. ܘܫܘܝ ܓܡܪܢܘܬܐ ܕx ܦܝܫܐ ܠܢ x ܡܪܒܥܬܐ ܥܠ 2 ܡܢ ܓܠܘܙܐ 1 ܠ2 ܒܨܪ 2 ܡܦܠܛܢܐ ܒܪܝܐ، ܦܝܫܐ ܠܝ ܓܡܪܢܘܬܐ ܡܢ ܓܠܘܙܐ 1 ܠ2 fx dx. ܘܐܟܐ ܦܝܫܐ ܠܢ ܡܚܠܦ ܣܗܡܐ ܥܠܝܐ، ܦܝܫܐ ܠܢ 2 ܡܪܒܥܬܐ ܥܠ 2، ܦܝܫܐ ܠܢ 4 ܥܠ 2، ܚܘܪܘ ܦܝܫܐ 4 ܥܠ 2، ܦܝܫܐ ܠܢ 2. ܒܨܪ، ܡܬܘ ܓܠܘܙܐ 1 ܡܪܒܥܬܐ ܦܝܫܐ ܠܝ 1، ܓܠܘܙܐ 1 ܡܪܒܥܬܐ ܦܝܫܐ 1 ܥܠ 2، ܦܝܫܐ ܠܢ 1 ܥܠ 2. ܘܒܨܪ ܐܟܐ 2، ܓܡܪܢܘܬܐ ܡܢ ܓܠܘܙܐ 1 ܠ2 fx dx ܗܘܠ ܗܝܘܠܢ ܠܢ ܓܘ ܫܘܐܠܐ ܐܘܦ ܐܝ ܝܠܗ 3. ܩܡ ܦܝܫܐ ܠܢ 2 ܒܨܪ 1 ܥܠ 2 ܒܨܪ 6. 2 ܒܨܪ 1 ܥܠ 2 ܘܒܨܪ 6. لأنه ܒܝܢܬܗ ܒܨܪ ܗܘܐ ܗܝܘܠܢ ܓܘ ܕܐܘܐ ܫܘܐܠܐ. ܘ6 ܦܝܫܐ ܠܢ ܒܨܪ 4. 2 ܦܝܫܐ ܓܠܘܙܐ، ܬܪܘܝ ܓܠܘܙܐ ܝܠܗ، ܦܝܫܐ ܠܢ ܓܠܘܙܐ 1 ܥܠ 2 ܘܓܠܘܙܐ 4، ܘܐܟܐ 2 ܦܝܫܐ ܓܠܘܙܐ 1 ܘܓܠܘܙܐ 8، ܘܦܝܫܐ ܠܢ ܓܠܘܙܐ 9 ܥܠ 2. ܡܫܪܪܢ ܡܢܕܪܫ، ܛܠܝܒܐ ܡܢܢ ܫܘܐܠ، ܛܠܝܒܐ ܡܢܢ ܓܡܪܢܘܬܐ x ܒܨܪ 2 fx ܡܢ ܓܠܘܙܐ 1 ܠ2. ܡܢ ܓܠܘܙܐ 1 ܠ2 x ܒܨܪ 2 fx ܦܝܫܐ ܠܢ ܓܡܪܢܘܬܐ ܕx ܐܘܦ ܐܝ ܦܝܫܐ ܠܢ x ܡܪܒܥܬܐ ܥܠ 2. ܡܢ ܓܠܘܙܐ 1 ܠ2 ܡܬܘ 2 ܦܝܫܐ ܠܢ 4 ܥܠ 2 ܦܝܫܐ ܠܢ 2. ܒܨܪ ܡܬܘ ܓܠܘܙܐ 1 ܦܝܫܐ ܓܠܘܙܐ 1 ܡܪܒܥܬܐ ܥܠ 2 ܦܝܫܐ 1 ܥܠ 2. 2 ܒܨܪ 1 ܥܠ 2 ܐܝܬ ܠܝ ܗܠ ܕܝܗ. ܒܨܪ ܡܢ ܒܬܪ ܕܐܟ. ܐܝܐ ܒܨܪ. ܓܡܪܢܘܬܐ ܕ2 ܡܦܠܛܐ ܠܢ ܒܪܝܐ، ܐܝܐ 2. ܓܡܪܢܘܬܐ ܕfx ܗܘܠ ܗܝܘܠܢ 3، ܓܠܘܙܐ 3 ܡܢ ܫܘܐܠܐ. ܡܢ ܫܘܐܠܐ ܗܘܠ ܗܝܘܠܢ ܝܠܗ 3. ܕܝܠܢ 3 ܦܝܫܐ ܠܢ ܐܝ ܓܠܘܙܐ 6، ܓܠܘܙܐ 6 ܘܣܝܘܡܐ 2 ܦܝܫܐ ܠܝ ܓܠܘܙܐ 4، ܓܠܘܙܐ 4 ܘܓܠܘܙܐ 1 ܥܠ 2 ܦܝܫܐ ܠܢ ܓܠܘܙܐ 9 ܥܠ 2. ܐܝܐ ܠܦܘܬ ܐܘܐ ܫܘܐܠܐ ܕܝܢ ܘܩܕܡܝܐ. ܬܐ ܒܝܬ ܟܬܒܢ ܐܟܐ ܒܝܬ. ܒܝܬ ܗܘܠ ܐܡܝܪ ܠܢ ܓܡܪܢܘܬܐ ܡܢ 2 ܠ4 fx dx ܡܘܕܝ ܫܘܝ. ܛܠܝܒܐ ܡܢܢ ܓܡܪܢܘܬܐ ܡܢ 2 ܠ4 fx dx. ܡܢ 2 ܠ4. ܡܢ 2 ܠ4 ܠܝܬ ܠܝ ܐܢܐ، ܐܝܬ ܠܝ ܡܢ ܓܠܘܙܐ 1 ܠ4 ܘܐܝܬ ܠܝ ܡܢ ܓܠܘܙܐ 1 ܠ2. ܚܙܘ ܐܟܐ، ܡܬܘ ܡܘܩ ܓܢܝܟܘܢ، ܡܢ ܙܥܘܪܐ ܠܓܘܪܐ ܫܩܘܠܐ ܡܢܝܢܘܟ. ܓܠܘܙܐ 1 ܐܝܬ ܠܝ، ܐܟܐ 0، ܐܟܐ 1، ܐܟܐ 2، ܐܟܐ 3، ܐܟܐ 4. ܐܝܬ ܠܝ ܡܢ ܓܠܘܙܐ 1، ܚܘܪܘ ܓܠܘܙܐ 1 ܗܠ 4 ܐܝܬܠܢ ܐܚܢܝ ܓܘ ܕܗܘ ܫܘܐܠܐ ܕܝܢ. ܘܩܕܡܝܐ ܡܐܟܐ ܝܠܗ ܟܐ ܫܩܝܠܐ؟ ܡܢ ܓܠܘܙܐ 1 ܗܠ 2، ܓܠܘܙܐ 1 0 1، ܐܟܐ 2 ܝܠܗ. ܐܝܐ ܦܢܝܬܐ ܗܘܠ ܐܡܝܪ ܠܢ ܦܘܢܝܐ ܫܛܝܚܘܬܐ ܕܝܗ ܝܠܗ 3. ܨܦܝܝ. ܘܡܢ ܓܠܘܙܐ 1 ܠ4، ܡܢ ܓܠܘܙܐ 1 ܠ4 ܟܠܗ، ܐܝܐ ܟܠܗ ܝܠܗ، ܗܘܠ ܐܡܝܪ ܠܢ ܝܠܗ 2، ܟܠܗ ܝܠܗ 2، ܒܥܝ ܡܢܢ ܐܝܐ ܟܡܐ ܝܠܗ. ܨܦܝܝ. ܐܝܐ ܡܢܬܐ ܟܠܗ ܥܕܢܐ ܫܩܠܚ ܐܚܢܝ ܐܝܐ ܡܢܬܐ ܫܘܝ ܠܟܠ ܒܨܪ ܡܢܬܐ ܐܚܪܬܐ. ܝܥܢܝ ܦܝܫܐ ܠܢ ܠܟܠ ܝܠܗ ܬܪܝ، ܒܨܪ ܡܢܬܐ ܐܚܪܬܐ ܬܠܬܐ ܘܦܝܫܐ ܠܢ ܓܠܘܙܐ ܚܕ. ܚܕ ܡܢܗܪܬܐ ܙܥܘܪܬܐ ܪܫ ܕܗܘ ܦܘܢܝܐ ܦܠܛܝ ܓܠܘܙܐ ܚܕ. ܒܫܪܚ ܠܡܫܪܪܚ ܡܢ ܕܝܗ، ܕܐܡܪܚ ܓܡܪܢܘܬܢ ܕܝܠܗ ܡܢ ܐܓܪܬܐ ܕܟܠܝܗܝ، ܡܢ A ܠ B، ܝܠܗ ܡܢ ܓܠܘܙܐ ܚܕ ܠܐܪܒܥܐ. ܡܢ ܓܠܘܙܐ ܚܕ ܠܐܪܒܥܐ fx dx. ܫܘܝ ܓܡܪܢܘܬܐ ܡܢ ܓܠܘܙܐ ܚܕ ܠܬܪܝ fx dx. ܝܬܝܪ ܓܡܪܢܘܬܢ ܡܢ ܬܪܝ ܠܐܪܒܥܐ fx dx. ܐܝܟ ܕܝܠܝܬܐ ܟܬܝܒܐ ܠܢ ܓܡܪܢܘܬܐ ܡܣܚܦܬܐ ܕܝܠܝܬܐ ܬܠܬܐ. ܡܢ A ܠ B ܫܘܝ ܡܢ A ܠ C، ܒܨܪ ܡܢ C ܠ B. ܡܢ ܓܠܘܙܐ ܚܕ ܠܐܪܒܥܐ ܫܘܝ ܡܢ ܓܠܘܙܐ ܚܕ ܠܬܪܝ ܘܡܢ ܬܪܝ ܠܐܪܒܥܐ، حسب ܕܐܝܬ ܓܘ ܫܘܐܠܐ ܕܛܠܝܒܐ ܝܠܗ ܡܢܝ. ܐܝܬ ܠܝ ܡܢ ܓܠܘܙܐ ܚܕ ܠܐܪܒܥܐ ܘܐܝܬ ܠܝ ܡܢ ܓܠܘܙܐ ܚܕ ܠܬܪܝ ܘܛܠܝܒܐ ܡܢܝ ܡܢ ܬܪܝ ܠܐܪܒܥܐ. ܐܕܝܐ ܐܘܐ ܦܘܢܝܐ ܕܝܗ ܗܘܝܠܢ ܝܠܗ ܬܪܝ. ܘܐܘܐ ܦܘܢܝܐ ܕܝܗ ܗܘܝܠܢ ܝܠܗ ܬܠܬܐ. ܘܐܘܐ ܗܘ ܒܥܝܐ ܠܗ ܡܢܢ ܡܢ ܬܪܝ ܠܐܪܒܥܐ fx dx، ܗܘ ܒܥܝܐ ܠܗ ܡܢܢ. ܦܝܫܐ ܠܢ ܓܡܪܢܘܬܐ ܡܢ ܬܪܝ ܠܐܪܒܥܐ fx dx ܫܘܝ، ܦܝܫܐ ܠܢ ܐܝܐ ܬܪܝ ܒܨܪ ܬܠܬܐ ܘܦܠܛܐ ܠܢ ܓܘܘܒ ܕܝܢ ܝܠܗ ܓܠܘܙܐ ܚܕ ܚܕܝܘܬܐ ܡܪܒܥܬܐ. ܐܦ ܐܟܐ ܓܡܪܢܘܬܢ ܝܠܗ. ܠܐ ܛܠܝܒܐ ܡܢܢ ܫܛܝܚܘܬܐ، ܦܩܛ ܕܐܝܬ ܠܐ ܛܠܒ ܫܛܝܚܘܬܐ، ܠܐ ܟܐ ܚܕܝܘܬܐ ܕܝܠܗ، ܠܐ ܝܠܗ ܫܛܝܚܘܬܐ. ܐܢܐ ܚܫ ܠܝ ܪܫ ܕܗܘ رسم، ܒܣ ܗܘ رسم ܠܐ ܝܠܗ ܕܗܘ ܫܘܐܠܐ، ܗܘ ܦܪܝܩܐ رسم ܕܗܘ ܫܘܐܠܐ ܐܚܪܢܐ ܗܘܐ. ܐܕܝܐ، ܐܠܦ ܛܠܒ ܗܘܐ ܡܢܢ ܓܡܪܢܘܬܐ ܡܢ ܓܠܘܙܐ ܚܕ ܠܬܪܝ x ܒܨܪ ܬܪܝ fx ܦܠܛ ܠܗ ܓܠܘܙܐ ܬܫܥܐ ܥܠ ܬܪܝ. ܘܒܝܬ، ܡܢ ܬܪܝ ܠܐܪܒܥܐ ܦܠܛ ܠܗ ܓܘܘܒ ܦܘܢܝܐ ܕܝܢ ܝܠܗ ܓܠܘܙܐ ܚܕ. ܐܝܟ ܥܕܢܐ ܕܝܠܗ ܦܝܫܬܐ ܠܢ ܡܢ ܕܐܘܐ ܡܠܘܐܐ، ܥܕܢܐ ܦܝܫܬܐ ܠܢ ܡܢ ܕܐܘܐ ܕܪܫܐ ܕܝܢ، ܕܪܫܐ ܕ12، ܚܙܚ ܥܕܢܐ ܟܪܝܬܐ ܝܠܗ ܦܝܫܐ ܠܢ، ܚܙܚ ܐܢܝ ܚܕ ܫܘܐܠܐ ܐܚܪܢܐ ܡܓܒܐ ܓܘ ܡܢ ܕܐܢܝ ܫܘܐܠ̈ܐ ܕܝܠܗ ܗܘܝܐ ܠܢ ܓܘ ܕܐܘܐ ܟܬܒܐ. ܐܟܐ ܡܢܗܪܬܐ ܓܘ ܚܕ ܫܘܐܠܐ ܐܢ ܗܘܐ ܠܢ ܥܕܢܐ، ܡܢܗܪܢ ܚܘܒ ܚܕ ܫܘܐܠܐ، حتى ܐܢ ܠܐ ܡܦܠܛܢ ܦܘܢܝܐ ܕܝܗ، ܒܣ ܩܕ ܝܕܥܝܬܘܢ. ܠܐ ܝܕܥܢ ܚܕܟܡܐ ܫܘܐܠ̈ܐ ܝܗܒܠܢ ܩܕܡ ܥܕܢܐ، ܫܠܐ ܝܠܗ ܐܬܝܬܐ ܥܕܢܐ ܕܝܗ، ܡܐܟ ܕܐܘܐ ܫܘܐܠܐ ܕܝܠܗ ܫܘܐܠܐ ܕܐܪܒܥܐ، ܫܘܐܠܐ ܕܐܪܒܥܐ ܡܢ ܒܘܚܪܢܐ ܡܢܬܢܝܐ ܕܒܝܬ. ܐܪܒܥܐ ܕܒܝܬ ܕܝܠܗ ܦܐܬܐ ܕ174. ܐܘܐ ܚܕܟܝ ܩܕܡ ܥܕܢܐ ܕܝܗ، ܣܒܒ ܗܫ ܡܠܘܐܐ ܕܝܢ ܡܢܗܪܐ ܠܗ موضوع ܬܠܬܐ ܕܐܪܒܥܐ ܝܠܗ ܐܘܐ ܡܠܘܐܐ. ܐܦ ܗܘ ܒܐܡܪܐ ܝܠܗ ܗܘܐ ܠܢ ܚܕ ܒܘܝܢܐ ܐܟܐ. ܐܟܐ ܚܕ، ܘܐܝܬܠܢ ܚܕ، ܚܕ ܒܚܕ ܗܘܠܗ ܐܟܐ ܚܕ ܒܚܕ. ܘܐܟܐ ܫܝ ܚܕ، ܓܠܘܙܐ ܚܕ ܒܣܝܦܪ. ܓܪܝܫܐ ܚܕ. ܐܘܐ بالنسبة ܠܐܬܐ ܕܝܢ ܕܝܠܗ ܡܝܠܗ gx، ܐܘܐ gx ܫܘܝ ܚܕ ܥܠ ܬܪܝ x. ܝܬܝܪ ܚܕ ܥܠ ܬܪܝ. ܐܘܐ. ܘܗܘܐ ܠܢ ܚܕ ܒܘܝܢܐ ܐܚܪܢܐ ܐܘܐ. ܥܩܪܐ. ܥܩܪܐ ܕx. ܐܘܐ fx ܫܘܝ ܥܩܪܐ ܕx. ܛܠܝܒܐ ܝܠܗ ܡܢܢ ܓܘ ܕܐܘܐ ܫܘܐܠܐ، ܐܝܐ ܫܛܝܚܘܬܐ ܡܦܠܛܚ ܠܗ ܟܡܐ ܝܠܗ، ܐܝ ܦܢܝܬܐ ܡܛܠܠܬܐ. ܐܢܬܝ ܐܟܐ ܒܫܬ ܗܘܝܐ واضح. ܐܝ ܦܢܝܬܐ ܡܛܠܠܬܐ ܟܡܐ ܝܠܗ ܐܝܐ؟ ܫܛܝܚܘܬܐ ܕܐܝ ܦܢܝܬܐ ܟܡܐ ܝܠܗ؟ ܐܟܐ ܝܠܗ ܓܠܘܙܐ ܚܕ. ܐܟܐ ܝܠܗ ܓܠܘܙܐ ܚܕ، ܐܟܐ ܝܠܗ ܚܕ. ܐܝ ܫܛܝܚܘܬܐ ܕܐܝ ܦܢܝܬܐ ܡܛܠܠܬܐ ܦܝܫܐ ܠܢ ܡܓܙܐܚ ܠܗ ܐܦ ܐܝ ܬܪܝ ܦܢܝܬ̈ܐ. ܚܕ ܡܢܝܗܝ ܐܝܐ ܦܢܝܬܐ، ܚܕ ܡܢܝܗܝ ܐܝܐ ܦܢܝܬܐ. ܐܝܐ ܡܬܠܬܐ ܝܠܗ. ܘܚܕ ܡܢܝܗܝ ܐܝܐ ܒܝܢ ܕܗܘ ܒܘܝܢܐ، ܘܐܝܕܢ ܦܝܫܐ ܠܢ ܦܢܝܬܐ ܕܚܕ ܝܬܝܪ ܦܢܝܬܐ ܕܬܪܝ. ܦܢܝܬܐ ܕܚܕ ܒܝܢ ܒܘܝܢܐ ܕܐܬܪܐ ܣܢ ܕx، ܐܝܐ ܡܬܠܬܐ. ܫܛܝܚܘܬ ܡܬܠܬܐ ܦܠܓܐ ܕܟܢܐ ܕܝܗ ܒܘܬ ܪܡܘܬܐ.